ຕັ້ງແຕ່ບຸນບ້ານເຈັດສີພຸ້ນ. ໄປກິນອີ່ຫຍັງມາ? ແຕກແມ່. ກິນແນວໝູ່ບໍ່ກິນນັ້ນແຫຼະ ຮູ້ວ່າເຈົ້າຂອງສຸຂະພາບບໍ່ແຂງແຮງເນາະພີ່ນ້ອງ. ເຖົ້າແລ້ວຍັງຊິໃຫ້ຕ້ອງໃຫ້ບອກໃຫ້ເວົ້າກໍບໍ່ແມ່ນລະ. ມັນປະສົມຫຼາຍຢ່າງໂພດ. ຄັນເວົ້າເພິ່ນວ່າເວົ້າ ທັງເບຍທັງຫຍັງເວີຍ. ຄັນບໍ່ເວົ້າກໍບໍ່ໄດ້ຮູ້ຈັກຄວາມ ພີ່ນ້ອງເອີຍ ເຖົ້າຊື່ໆ. ນີ້ ໃຜຊິດ່າມາ ປ້າບົວກໍດ່າມາໂລດເດີ ປ້າບົວຊິຮ້າຍ ໃຜບອກບໍ່ຈັກທີ. ກາບສະບາຍດີຍາມບ່າຍຈ້າພີ່ນ້ອງຈ້າ ສະບາຍດີເບິດທຸກຜູ້ທຸກຄົນເດີຈ້າພີ່ນ້ອງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມພີ່ນ້ອງຈ້າ. ປ້າບົວສະພາຍກະເປົາ ສະແດງວ່າປ້າບົວຊິອອກນອກບ້ານເນາະ. ແມ່ນຈ້ະ ປ້າບົວຊິໄປຫາຊື້ຜັກ ຊື້ປາມາເຜົາສູ່ເຈ້ຊີກິນພີ່ນ້ອງ. ບອກເຈ້ຊີມາກິນປາເຜົາມື້ແລງເນາະ ເນື່ອງໃນງານອະໄລໄມ່ບອກຈ້ະ. ມີກິນກັນນິດໜ່ອຍ ດຽວມາຕາມເບິ່ງນຳກັນຈ້າ ວ່າປ້າບົວຊິໄດ້ອີ່ຫຍັງແດ່. ພາພີ່ນ້ອງໄປຫາເບິ່ງກ່ອນ ມັນມີຢູ່ບໍ່ລະປາເຜົາບ້ານເຈ້ຊີ. ປ້າບົວຊິໄປເບິ່ງກ່ອນ ແລ້ວກໍຊິຊື້ຜັກພີ່ນ້ອງ ຊື້ຜັກມາເຮັດໝ້ຽງປາເຜົາຫັ້ນແຫຼະຈ້ະ. ໄປ ຕາມປ້າບົວໄປນຳກັນຈ້າ. ສາມຄົນກໍຕົ້ມ. ມາເຖິງບໍ່ປາແລ້ວຈ້າພີ່ນ້ອງ ມາເລືອກຊື້ປາເມືອເຜົາຈ້າພີ່ນ້ອງ. ນີ້ ໂລຍໆ ຈັກໂລນະອ້າຍ? 3 ໂລ 8. 3 ໂລ 8 ຄັນສີ່ໂຕມັນກໍ 4 ໂລກວ່າແລ້ວນີ້ເນາະ. ຈັກໂຕດີລະ ຈັ່ງຊິພໍກິນພີ່ນ້ອງ. ສາມໂຕ 3 ໂລ 8 ໂຕລະໂລ 2 ໂລ 3. ໂລ 2 ໂລ 3. ໄລ່ແລ້ວ ສອງ ສາມຄົນ ເກົ້າຄົນ ສາມໂຕ ສາມໂຕເກົ້າຄົນ. ຟັງແດ່ ລຸງພອນເວົ້າ ເອົາມາອີກເລີຍ. ເດ້ ເອົາກະປຸ້ນນຳ ບໍ່ ເອົາກະປຸ້ນ ກໍເອົາຫັ້ນແຫຼະເຮີ້ຍ ເອົາໄປໃຫ້ເພິ່ນພັນ. ເອົາລູກຊີ້ນນຳບໍ່? ເອີ ເອົາໄປນຳ. ເອີ ເນາະ ພີ່ນ້ອງເນາະ ເອົາແຕ່ປາກັບອັນນັ້ນແຫຼະ. ໂອເຄ 3 ໂລ 8 ໄລ່ເງິນມາ 410 ບາດ. 410 ບາດແຫຼະ ໜ້າເນາະພີ່ນ້ອງ. 400 ກໍໄດ້. ໂດຍ ໂດຍຈ້າ. ລຸງພອນ ເພື່ອແດ່ ຈ່າຍເງິນກ່ອນ. ເຖິງເວລາຊຳລະ. ມາກິນປາເຜົານຳກັນເດີພີ່ນ້ອງເດີ ມື້ແລງເດີ. ສາມໂຕພີ່ນ້ອງ. ໃຈ ຂອບໃຈ. ໄປຫາຊື້ຜັກກັນຈ້າພີ່ນ້ອງ ບັດນີ້ ໄດ້ຊື້ເຂົ້າປຸ້ນແດ່ແມ່ຄ້າເອີຍ. ເອົາສອງຖົງກໍພໍພີ່ນ້ອງ ບໍ່ຕ້ອງເອົາຫຼາຍ ເພາະປ້າບົວເຮັດບໍ່ຫຼາຍ ກິນກັນສາມສີ່ຄົນພີ່ນ້ອງ. ສ່ຳນີ້ກໍຄືຊິບໍ່ເບິດດອກເນາະ. ຈັກບາດເອື້ອຍ? ຮະ? 40. ໄປເຮັດໝ້ຽງປາເຜົາ ພັນເຂົ້າປຸ້ນ. ຄືບໍ່ເອົາອີກຖົງ? ເອົາອີກບໍ່? ເອົາໂລດ. ເອົາອີກ ອ່ະ ມີ ຕື່ມໃສ່ 10 ບາດມາ. ເອົາສາມຖົງເອື້ອຍ. ນີ້ມີຫຼຽນຢູ່. ລຸງພອນລາວຢ້ານບໍ່ພໍລູກພໍຫຼານ. ມາເອົາອີກ. ໄມ້ຢູ່ຖົ່ວດິນເຈົ້ານີ້ນະ. ໄມ້ ຖົງເທົ່າໃດ? ເອົາກໍໄປຕຳໃສ່ອັນໝ້ຽງປາເຜົາ. ຂອງປ້າບົວຮູ້ສຶກວ່າມັນຢາກມີກິ່ນພີ່ນ້ອງ ຊິເທຖິ້ມຢູ່ ຊື້ໃໝ່ຢູ່ ແຕ່ວ່າຕອນນີ້ເອົາມາໃສ່ສຸກເສີນກ່ອນ ມາໃສ່ສຸກເສີນກ່ອນເນາະຈ້ະ. ໄປ. ໂອ້ ພີ່ນ້ອງ ຜັກເພິ່ນກໍ ເຮົາກໍລົງມາ ວ່າຊິມາຊື້ສະຫຼັດ ບໍ່ໄດ້ຈ້ອຍ. ອ້າວ ເອື້ອຍຂ້ອຍລາວໄປໃສນັ້ນນະ? ເອົາຜັກຫຍັງເນາະເຈ້ ບັດນີ້ເຈ້? ຮະ? ຢ່າເພິ່ງ ມາຫາພີ່ນີຂ້ອຍກ່ອນ. ບໍ່ໄດ້ໄປອັນນັ້ນບໍ່ ຄືວ່າຈຸດນັ້ນໄປຜູກແຂນ? ບໍ່ໄດ້ໄປ ຕຽມອັນນັ້ນໃຫ້ລູກ ວ່າຊິບໍ່ເຮັດ ພັດວ່າຊິບໍ່ເຮັດ ຫາກເຮັດ. ອັນໃດກະ ຈຸດນັ້ນຊິບໍ່ສະແຫຼະ ໃຫ້ຈຸດນັ້ນແຫຼະ ເຮົາໄປ. ແມ່ນ ບອກເພິ່ນແລ້ວ ຕຽມຖ້າເພິ່ນນັ້ນແລ້ວ ມີແຕ່ສອງເພິ່ນນັ້ນແລ້ວ ຜູ້ອື່ນກໍບໍ່ໄດ້ອັນນັ້ນດອກ ເພາະວ່າບໍ່ໄດ້ເຮັດຫຍັງ. ເຮັດພໍເປັນພິທີ. ນ້ອຍໃຈ. ມາເຈີເຈ້ນີ້ພີ່ນ້ອງ ແຕ່ວ່ານັ້ນບໍ່ໄດ້ຜັກ ກະຊິເອົານີ້ແຫຼະ ຜັກຫອມນີ້ ຜັກເສີມບໍ່ເອົາ ຜັກເສີມນັ້ນໃຊ້ຖອດມາເບິ່ງດູ ມັນເປັນແນວໃດ ມັນງາມຢູ່ ສວຍ ສວຍທັງນັ້ນ ຜັກເສີມອັນນີ້ມັນເຜັດ ຊິເຜັດນີ້ມັນແຊບ ເອງເອົານະ ກຳລະ 10 ບໍ່? ແມ່ນ ເພິ່ນຊິກິນຢູ່ບໍ່ ຜັກເສີມອັນນີ້ນະ ມັນປົ່ນຢູ່ເດ້ນີ້ເນາະ ເຄື່ອງໃນຈ້ະ ອ້າວ ຜັກຫອມໜ້ອຍກະ 10 ຈ້າ 20 ບາດເນາະ ບໍ່ ຜັກມັນກະມີຢູ່ ແຕ່ວ່າຢາກມາຊື້ຜັກສະຫຼັດເພີ່ມ ໃຫ້ແມ່ໃຫຍ່ນັ້ນລະມາ ຂອບຄຸນ ໃຜ? ແມ່ໃຫຍ່ຕອດໜ້ອຍລາວວ່າ ຜັກສະຫຼັດລາວນະ ງາມບໍ່? ງາມ ເຈົ້າຢາກໄດ້ເທົ່າໃດ? ສັ່ງປາອາດແລ້ວ ດຽວລາວລົງໄປສົ່ງໃຫ້ ລາວມີເນາະ ອ້າວ ລາວວ່າມີ ໃສ່ຕູ້ໄວ້ໜ້ອຍ ລາວວ່າລາວມີ ຫຼືແນວໃດ? ລາວປູກບໍ່ ປາອາດນັ້ນ ຜັກສະຫຼັດນັ້ນ? ລາວມີແຕ່ວ່າລາວຈະ ເອີ ລາວຊິເອົາລົງໄປໃຫ້ຢູ່ລາວວ່າ ເນາະ ໄປ ກັບກ່ອນປານນີ້ ໄປຫາພາປູພາປາຈ້າ. ອໍ ກິນເບິດບໍ່ລູກໃຫຍ່? ອີ່ຫຍັງ? ອັນນັ້ນກໍ ເອົາມາໂລດ ລູກໃຫຍ່ກະ ຊື້ລູກຊີ້ນພີ່ນ້ອງ. ແຕ່ວ່າລູກໃຫຍ່ ຫຶ ມັນຄາຄໍ ລູກຄ້າເລີຍ ໂອ້ ທຳມະເກາະ ລຸງພອນຊື້ລູກຊີ້ນມາໃຫ້ລູກຊາຍລາວກິນ. ໄປພີ່ນ້ອງ ເອົາສ່ຳນີ້ລະຈ້ະ. ເສັດແລ້ວຈ້ະພີ່ນ້ອງ ຊື້ຄົບແລ້ວຈ້ະ. ໂອ້ຍ ຍັງນ້ຳເດ້ລະ ນ້ຳຂວດນ້ອຍເອົາຢູ່ ໃສ່ຫົວເສື້ອໜ້ອຍ ຫຼືບໍ່ເອົາກໍໄດ້ເນາະ ນ້ຳໃຫຍ່ລູກ ປະຢັດທຸກຢ່າງ ປ້າບົວພີ່ນ້ອງ ງົບ ໄປ ກັບບ້ານກັບຊ່ອງ ກັບບ້ານກັບຊ່ອງ ເຈັບຄໍ ໄປຕຽມເຜົາປູເຜົາປາເນາະພີ່ນ້ອງ. ໂອ້ຍ ຖືຈັ່ງໃດລະເນາະ ເບິ່ງ ເອົາສາກ່ອນ ຂຶ້ນລົດສາກ່ອນແມ່ ຖ້າໄດ້ຂຶ້ນລົດກໍຊິໃຫ້ຖືຂອງເລີຍ ເອົາອັນໃດ ໄປ ພີ່ນ້ອງ ກັບບ້ານກັນ. ເຖິງແລ້ວພີ່ນ້ອງ ຂອງກໍໄດ້ສ່ຳນີ້ລະພີ່ນ້ອງ ບໍ່ໄດ້ອີ່ຫຍັງມາກມາຍດອກ ເອົາແນວລູກມັກກິນນີ້ລະ ນີ້ ນີ້ ແນວເພິ່ນມັກກິນນີ້ ນີ້ ລູກຊີ້ນໜັງກອບນີ້ພີ່ນ້ອງ ສ່ຳນີ້ລະ ເອົາອີ່ຫຍັງມາກມາຍ ປາສາມໂຕ 4 ໂລກວ່າພີ່ນ້ອງ. ບໍ່ຮູ້ວ່າຊິພໍຫຼືບໍ່ ບໍ່ຮູ້ວ່າເພື່ອນນ້ອງບອຍຊິມາກັນຈັກຄົນ ມີແຕ່ເພື່ອນເພິ່ນນັ້ນແຫຼະຈ້ະພີ່ນ້ອງ ທີມງານອັນຕີບອນເລເພິ່ນນັ້ນແຫຼະ. ທາງໃນເຮັດຫຍັງອັນນັ້ນນະ? ແກະແລ້ວກະທຽມນະ. ອ້າວ ວ່າໃຫ້ແກະກະທຽມຖ້າເດີ ເຮັດແຈ່ວຊີຟູດຫຍັງວະ ແຈ່ວປາເຜົາ. ເອີ ຜູ້ນາຍ ແລງໃຫ້ເຈ້ຈຽບຮ້ອງເພງ ຈັກຕືດສອງຕືດພີ່ນ້ອງ. ເດ້ນະ ພໍບໍ່ສ່ຳນະ ເບິ່ງດູຈະ ປານະ ສາມ ແຕ່ວ່າມັນໂຕໃຫຍ່ ກະນັ້ນແລ້ວ. ຕອນແລກຫັ້ນປ້າບົວແຮງກະຊິວ່າຊິບໍ່ເຮັດພຸ້ນຕົວະ ວ່າຊິບໍ່ຈັດພຸ້ນຕົວະ ຍ່າງ ມີຜູ້ໃຫຍ່ໃຈດີຊັບພອດເຂົ້າມາ ຍ່າງເລີຍ ໂອ້ຍ ໃຫ້ປ້າບົວກະເລີຍ ເຮັດພໍໃຫ້ເພິ່ນດີໃຈຈັກໜ້ອຍໜຶ່ງ. ເຂົ້າປຸ້ນຢູ່ໃນກະໂບກລົດ ເຂົ້າປຸ້ນ 3 ໂລ ພໍເນາະ. ລຸງພອນລາວກະຕຽມເຕົາອົບແລ້ວລະພຸ້ນ ພຸ້ນ ນີ້ກະຊິໜຶ້ງສູ່ກິນກັນກິນຫັ້ນແຫຼະ. ພໍຫອມປາກຫອມຄໍເນາະພີ່ນ້ອງເນາະ. ລຸງພອນຖືກເລກຊິຈັດບຸ້ມບຸ້ມ ລຸງພອນວ່ານັ້ນໃດ ແລະກະເຮັດສູ່ໃນຄອບຄົວປ້າບົວນີ້ລະຈະກິນ ເຮັດສູ່ເຈ້ຈຽບກິນນີ້ລະຈ້ະພີ່ນ້ອງ ເຈ້ຊີເທົ່ານັ້ນແຫຼະ. ປ້າບົວກໍບໍ່ໄດ້ເລົ່າຜູ້ໃດດອກຈ້ະ ບໍ່ເວົ້າຫຼາຍ ບໍ່ເວົ້າຫຼາຍມັນເຈັບຄໍເນາະ. ໃຫ້ຖືກເລກຄືລຸງພອນວ່າກ່ອນ ຊິເອົາລົດແຫ່ພຸ້ນ ຊິເອົາລົດແຫ່ພຸ້ນມາງານວັນເກີດລູກນີ້ເນາະ. ອັນນີ້ໂຕບໍ່ນ້ອຍເດ້ພີ່ນ້ອງ ໂຕບໍ່ໄດ້ນ້ອຍປານໃດ ມີໂຕໃຫຍ່ ໂຕລະໂລກວ່າ ໂຕລະໂລກວ່າ ໂຕເບີເລີເບີລາ ງ່າຍນະ. ເອົາຕະໄຄ ເອົາໃບມະກູດ ອັນນັ້ນຍັດປາກມັນຈົບດີ. ເຮັດຈົບດີເດີເຖົ້າເອີຍ ແຊບໆເດີເຖົ້າເອີຍ. ໃສ່ຂີ້ຫຼືບໍ່ໃສ່? ບໍ່ຕ້ອງໃສ່. ໂອ້ຍ ໃສ່ຫັ້ນແຫຼະເຖົ້າ ຢ່າໄປຟັງເຈ້ຈຽບເດີ. ເຮີ້ຍ ບໍ່ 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 ແຊບ ບໍ່ແຊບ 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 ມັນແລ້ວ ມັນແຕກແຄ່ມັນຂົມນະເນາະ. ຜູ້ ເຕົາອົບລຸງພອນແດ່ນີ້ ບໍ່ແມ່ນແນວອື່ນເດ້ພີ່ນ້ອງນີ້ ຜູ້ຫຽນໂຕນີ້ນະ ເຕົາອົບລາວໃດ ເວລາມີງານລາວກໍຊິເອົາມາໃຊ້ງານນັ້ນນີ້ລະນີ້. ໂອ້ຍ ຢ່າແກ່ຫຼາຍປານນັ້ນ ມຶງວ່າບໍ່ ສອງສາມຫົວກໍພໍບໍ່? ແລ້ວຊິເຮັດຫຍັງ? ແຈ່ວຊີຟູດ ເຮັດແຕ່ແຈ່ວຊີຟູດ ແລ້ວກໍອັນນີ້ຂ້ອຍຊິເຮັດແຈ່ວຫວານນີ້ ຂ້ອຍຊື້ຖົ່ວດຽງມາ ເຮັດສອງແຈ່ວແລ້ວກໍພໍຈ້ະ. ປ້າບົວກໍຊິເກັບຄລິບນີ້ໄວ້ສ່ຳນີ້ກ່ອນເດີຈ້າພີ່ນ້ອງ ກອກແກກ ກອກແກກ. ພົບກັນຄລິບໜ້າເດີຈ້າ ພົບກັນຊາດໜ້າເດີຈ້າ ຊາດນີ້ກຳລັງວິນຫົວຢູ່. ກັນຊາດໜ້າ ອ້າວ ກໍມາຖ່າຍຕິລະນີ້ ນັ່ງເຮັດແຈ່ວຊີຟອກຊີຟູດນີ້ນະ ໃຫ້ພີ່ໃຫ້ນ້ອງໄດ້ເຫັນ. ວິນຫົວພີ່ນ້ອງເອີຍ ຕັ້ງແຕ່ບຸນບ້ານເຈຊີພຸ້ນ. ໄປກິນອີ່ຫຍັງມາ? ແຕກແມ່ ກິນແນວໝູ່ບໍ່ກິນນັ້ນແຫຼະ ຮູ້ວ່າເຈົ້າຂອງສຸຂະພາບບໍ່ແຂງແຮງເນາະພີ່ນ້ອງ. ເຖົ້າແລ້ວຍັງຊິໃຫ້ຕ້ອງໃຫ້ບອກໃຫ້ເວົ້າກໍບໍ່ແມ່ນລະ. ມັນປະສົມກັນຫຼາຍຢ່າງໂພດເອີຍ. ຄັນເວົ້າເພິ່ນວ່າເວົ້າ ທັງເບຍທັງຫຍັງເວີຍ. ຄັນບໍ່ເວົ້າກໍບໍ່ໄດ້ຮູ້ຈັກຄວາມ ພີ່ນ້ອງເອີຍ ເຖົ້າຊື່ໆ ນີ້ ໃຜຊິດ່າມາ ປ້າບົວກໍດ່າມາໂລດເດີ ປ້າບົວຊິຮ້າຍ ໃຜບອກບໍ່ຈັກທີ. ໄປລະຈ້າ ພົບກັນຄລິບໜ້າຈ້າ ໄປລະຈ້າພີ່ນ້ອງ. ໄປໆໆໆ.